ဖနမပါသောခြေပြားတို့၌ပဲကြီးရေစိမ်တွန့်သလိုဖြူပက်ဖြူရော်ရှုံတွန့်နေကြလေသည်ထိုမိမသည်ဈေးပန်းကိုခေါင်းပေါ်မှချ၍ခေါင်းခုကိုဖြန့်ကမျက်နာကရေပောက်များကိုတုပ်လိုက်သည်ကလေးငယ်သည်သူ့အမေကိုဝမ်းသာအားရနှင့်ဖမ်းရင်းဈေးပန်းထဲကိုလှမ်းကြည့်လိုက်သည်အမေမုတ်ပါလားယင်မိခင်သည်တားငယ်ကိုဂယုမဆိုင်နိုင်သူ့ကိုမှရေစိုးရေးကြောင့်ကလေးငယ်ကိုပေးဖယ်လိုက်ယင်မိဖို့ကြောင့်စီတို့လှန့်ကြည့်လိုက်သည်အလုံးမင်းမင်္ဂလာပါရှင်ယနေ့ဖတ်ပြသွားမယ့်ဇာတ်လမ်းလေးကတော့စာရေးသူဆရာကြီးဥတုခရေးသားထားတဲ့သူ၏ဘဝဆိုတဲ့ဇာတ်လမ်းလေးပဲဖြစ်ပါတယ်နားတော်တာအစင်မေးကြပါအောင်ရှင်သူ၏ဘဝမိုးတဖွဲဖွဲရွာနေလေသည်မိုးရွာရင်ရေချိုးမယ်အမေလာရင်နှုတ်ဆို့မယ်အဖေလာရင်အုံးဒီခွဲစားမယ်နှခါလေတာတာကလေးကလေးငယ်တယောက်သည်မဒမာအိမ်တိုင်းကိုဖက်ကတဲတစက်မိတ်ကမိုးပေါက်တွေကိုကြည့်ရင်ပြင်းတိပြင်းရွယ်တီးဆိုနေလေ၏ထိုကလေးငယ်မှာကိုတုံးလုံးကလေးဖြစ်သည်နှကိုကအသာခက်ညွညွတွင်ပေရည်ညက်ပတ်နေသောကြောင့်ညက်ထက်ထက်ကလေးဖြစ်နေလေ၏တဲကလေးမှာအနံ့ဆဲပြီးအလျာ15ပြည့်ထက်ကျဲဝင်းမီမဟုတ်လမ်းဘေးပလက်ဖောင်းပေါ်တွင်ဖြစ်သလိုဆောက်ထားရသောကြောင့်ခေါင်းရင်းဘက်ကိုခက်ရန်ရန်ရှိသည်အတွင်းဘက်ကိုကြီးလိုက်လျင်တချို့နေရာများတို့၌ရေတောက်တောက်ယူလိုက်မိဖို့ဘက်တွင်လည်းအုပ်ခွက်များများဆဆာမရှိမိဖို့ပေါ်တွင်တင်ထားသောဆလဲဝင်းမြေအိုးတစ်လုံးအဖုံကပွင့်နေသည့်ဟင်းအိုးတစ်လုံးဖြင့်ဖိုခနောင်းပေါ်တွင်ကြိုလျက်တန်းလန်းဖြစ်နေသောငပိရေအိုးကလေးတစ်လုံးထို့နောက်ဟင်းရွက်ပြုတ်အိုးကလေးတစ်လုံးလောက်သာရှိသည်မိဖို့နှင့်ကက်လျက်ရှိသောအိုးဟောင်းခက်ကြီးကြီးမှဆံအိုးနှင့်တူသည်ထို့မိဖို့နှင့်လက်တကန်းကွာလောက်တွင်ထမင်းစားကုန်အဝိုင်းခက်ဟောင်းဟောင်းရှိသည်ခြေတော်လေးကြောင့်အနေတစ်ချောင်းကကျိုးနေသောကြောင့်ထင်ရှူသားနှင့်ကြော့ကမဲပိုး၍ရိုက်တာရသည်ထို့ကဲ့သို့ခဏခဏစပွဲမှာကြီးလက်လေးသည်ဟင်းကျွင်းဟင်းကြံစများပြည့်ကျက်နေသည်ရာထမင်းစားတံပကံပြား၄ချက်ညဟင်းပကံ၃လေးချက်တင်ထားလေသည်လက်သုံးသစ်စီလာကွဲသောဝကျမ်းမှာထမင်းလုံးများကိုအလွယ်တကူလှည့်နိုင်ပြီသည်မုသချင်းတီးဆိုနေသောကလေးဖြင့်မိဖို့ထဲတွင်ငပိရီကြုံနေသောဆယ်နှစ်အရွယ်ကလေးမကလေးကိုတွေ့နိုင်သည်ထိုကလေးမကလေးမှာငုံ၍ငုံ၍မိမုံနေသည်ခတ်ဆူဆူခတ်ထိုင်နိုင်ဖြစ်နေသောဘရောက်သားချင်းကလေးများမှမိကောင်းကောင်းမထွက်ပဲမိခိုးများသာလှိုက်၍ဝေကာဝေကာထွက်လာတော်သည်မကြမကြမျက်စီထဲမိခိုးဝင်သောကြောင့်ကလေးမကလေးမှသူ့ထမိန်အစုပ်ကလေးနှင့်ခဏခဏမျက်ရည်တုံရသည်တကယ်တော့မိကလည်းတောက်မတောက်နိုင်ဘူးဟေ့အမငါထမင်းစားပြီဟေ့တဲဒီတင်နာကောင်လေးငါ့ကိုနားပူမနေစမ်းနဲ့ဒီမှာမိမတောက်နိုင်ရတဲ့အထဲကလေးမလေးသည်အိမ်ရှိကကလေးငယ်ကိုငေါက်လိုက်သည်ထို့နောက်ပါနှစ်ဖက်စလုံးဖောင်းလာအောင်မိကိုအသွန်ခွန်ဆိုင်မှုတ်လိုက်ပြန်သည်သို့သောမိကမတောင်းတချို့ဆွဲကစားမိကလေးတွေကကလေးကိုရှာထုတ်၍ပြောင်းပြလိုက်သည်သည်ထို့နောက်မိကိုတွေဦးလာအောင်ပြတ်မှုတ်လိုက်သည်သည်တဲကလေးတည်းလုံးတွင်တခြားလူကြီးတွေမရှိနှခါလေကြောကြောကိုတုံးလုံးယောက်ျားကလေးနှင့်ရှင်မီအိမ်ကြီးခက်ညစ်ညစ်ကလေးဝတ်ထားသောထိုဆယ်နှစ်အရွယ်မင်းကလေးသာရှိသည်သူမတို့နှစ်ဦးသည်ထိုတဲကလေးကိုဟာလာဟင်းလင်းစိတ်သုံးခြင်းမဖြစ်အောင်လှုပ်လှုပ်ရွရွလုပ်နေကြသလိုထင်ရသည်ချမ်းသာသောသားသမီးများမဟုတ်ကြသောကြောင့်ကလေးမကလေးမလည်းကြောက်မနေနိုင်နှခါလေကလေးမလည်းမိခင်နှင့်ရင်အုပ်မကွာမနေရအကြီးကအငယ်ကိုထိန်း၍လူကြီးအလုပ်တွေကိုလုပ်နေကြရသည်မိခင်လို့သူကလည်းဒီကလေးမလေးနဲ့ဒီကလေးကိုစိတ်မချနိုင်၍မဖြစ်နောက်ဆန်တင်းမနေသာဟင်းရွက်တောင်းကိုခေါင်းပေါ်မှာရွက်၍မြို့ထဲမှာအယောင်ထွက်ရရှာသည်သည်ဟဲ့နှက်ကျော်နေမီပြန်မလာသေးဘူးလားလာသေးဘူးအေးလာရင်ပြောလိုက်ငါပစံတစ်ချက်ခွဲကိုလာဆက်လဲလို့ဘာကလေးငယ်ကအိမ်ကြီးချင်းမိမကြီးဝါကျရှိကြီးကိုနားမလည်နိုင်သဖြင့်မျက်စိကလေးပီကလက်ပီကလက်လုံး၍ပြက်မိလိုက်သည်မိမကြီးသည်စိတ်မရှိနိုင်တဲဒီကောင်လေးဟဲ့အေးစိန်အေးစိန်မိဖို့ရေကငပိရေကြုံနေတော့က
คลีมาลีทรายอยู่ลามะนี่ไม่อยู่เปล่าเลยสังงาจุยที่จะคุยลาเซเลยบ้าลูกอืมอืมเปล่าเลยไหมอดอจีกาที่คลีขั้วโกโก้สาวอยู่เปลี่ยนทว่าตัวดีคลีมากลีดีทูดอจีอาเนี่ยมองโจโจเนี่ยเหมียวจีไหลดีดีตุ้งใส่แต่มารอตุ้งไม่แต่มาเป็นสันดังจะมีอะไรกูจีจีเงี้ยเงี้ยยาจะไม่มาไม่อยู่อันยังกะดีตุ้งไม่เป็นแม่จีจวนเนี่ยยาวอยู่ยาจะมีอะไรกาเขวี่เปล่าเลยดีหูเทนี่ ตุ้มเนี่ยมารอทุ่มไม่มาจีโร่ลุลุลาลาจำได้ดูเรื่องไหนบีเสียแทนเนี่ยกูพูดเส้นสุดดูกาเลยไม่จำไม่จำลาดีสีแดงดอจีกาเลยไม่จำไม่จำลาอยู่สุดดีดีเสียแทนจียาวนอลูกค้าจีจีกาเลยตุ้มไม่กูตะขานะขานใจมั่วดีที่ลูเรกูไปดูมาเป็นสังเวยมาเปียเวอเมซิมาจีเวทายอะคุณเล่าสิจะรอมีอะไรหูใส่เทกันยิ่งอยู่ไรไม่ดี โมดีจะเพื่อเพื่อตาสวยนี่รอดีคลีมาเลยดีมาเดาดีตัวมีผู้กูแท้ยุ่ยจูใจเหรอมีผู้เรดูเว้นตัวอย่างเพียดีคลีเงี้ยคลีก็เอ็งได้กูเล็ดเพนนี่แพ้ยุ่ยกูคลีก็ซีซงกูน้อยเลยเดือดรู้เล็ดเพนนี่ไปดีภาษากาเลยโมยอย่างยิ่งชูเมอเมลายโนซูเมฮูโดโมไปเด็กชิงคลีกูสมเยสุเลยเหรอแล้วจะไปกูมีอย่างนี้ดีชาดี ฮะอเมียนลาวีอเมียนลาวีโมยอย่างโมยชูเมอเมลายโนซูเมอาจจะต้องใจจ่อละไม่มาเดียวดีเหยื่อแบงกูเขาไม่มาเตรียมแล้วจะพักกันเด็กๆงงวิเวลาเลยดีตัวเด็กๆมาโมยมีอาเป็นช่วยสุริยาสิดีเอ็งยี่ปะคงเป็นยี่เนี่ยมาอาตาเนี่ยแก่ยี่ไล่ต้นทานเลยอีลงยี่ก้าเลยน่ารู้ยี่เดือดจะจานเลยดี พนันมาบาดอเชี่ยวรุ่นไหนเป็นจีเซนจงดูผิวเผ็ดผิวอย่อช่องจงนี่จ้าลีดีทุ่มไม่มาดีเจ็บงูก็มามาใช้วิคังคู่กูเพียงอ่ะเนี่ยนาคาเย็บบางยาโก้ตัวไรดีกะลิงเอ็ดดีตู้เมโก้วันตาอายาเนี่ยเพียงเจ็บเนี่ยโก้แรงจีไรดีอเมย์มุกปลาไหลมีกินดีตั้งเอโก้ก็ยุ่มมาใส่ไหนตู้โก้มาเยื่อโซรีจ้ากะลิงเอโก้เป๊ะเพลายิ่ง มีบูจางจีโตแลนจีไลดีเฮ้อีสิทำไมเอาจ้าบีล่ะมีบูจางเนี่ยมาคลิ้งเงาเปลี่ยนวิพีร้อมีอับจูรีมีโกมอยู่ช่างจะแช่โซไลดีเบก้าล่ะทำไมเอาแต่ยาวมาเลยภาษามาไม่ใช่อ่ะฮะอีลีฮูตาเวคลิ้งเงาดีจ้าเลยมาอะไรกันโซมาตีเวปูจ้าไลเปลี่ยนนี้อเมทำไมซ้ำไหมอีจะต่อสายไหม เฮ้นี่มีกาเลยต้องเป็นต้องไหนหรอบูล่ะงั้นพี่อีโอมาล่ะเขาเด้งงั้นพี่อีโอที่หนุ่ยกายีโซนี่ละไปต้องมาเล่นมีอ่ะอ๋อเนี่ยเนี่ยมีกว่าเทกายีนันซิกเลยเนเน่ลองไล่บาร์เราเฮ้เออใช่เลยไหมยีนันซิเพียงแต่จะมาไม่ใช่เบเน่ก็เลยรู้ไม่ดีแต่มาจะใช้ชาไลปีนี้อาจจะมาเพียงน้อยไปตู้เบเน่ก็เป็นสัญญาโก้ซ่าอยู่ยีจอยไล่ดีดีจ้าเรื่องก็เลยไงก็เป็นสัญญาบาลูมีตะเก๋ มีโบเรกาแต่มีจิกเลดีภาษาอังกฤษยาดูลาวีไทยไลดีจำแม่งามูต้องแม่จะเจ๊จะเจ๊เควนะเจ๊อ๋อไม่ไม่หัวใบเองอ่ะไม่มาจิกาลีงาอุจุลาไปเล่เลยเนี่ยมีหัวเปล่าไรเด้ตีลาตีลาไม่ไม่ไม่คุณอาการเลยยินดีสิยาวในลูจิกาเฮ้เนี่ยอะไรนี่บ่าวภาษาหนังเป็นเล่าชิมันไม่ตีหรอวูฮะแต่กระเดยตู้สกานาทองยาลาเนี่ย นั่นเจ้านั่นเจ้าจำแม่นั่นเจ้าเควคลีมาเลยดีมีเก่งอ่ะเงาไหลโตจ้าสกาจ้าเจ้าตัวก้านักแข่งคลีกูไม่ไล่ยิ่งตู้มีกูงี้จริงนี่รอดีอเมย์เมย์ทำไมสาลาวีทำไมสายาดีอยู่ไหนเฮ้กาวลีอเมย์ย้ายเลยเมย์หัวมาเป็นสันวิญญาณด้วยอยู่ล่ะติดโชว์ดาวเองไปเลยงาทำไมสาลูทำไมมาไม่ใช่ยาดีอ่ะเนี่ยมันตีบุล่ะฮะ สามเอ๋สามาเอ๋สามาเอ๋เฮ้นี่จะเจ้ามาแต่แกเลยตีมีตีไรชนิคลีนี่เอาสโลนได้ตัวจ้าเป็นลีมีเงินเราตัวมาเป็นแสนช่วยเนี่ยแต่เจ้าเด้งลีมีอาโก้และเทสโซยิ่งเป็นเจ้ามาจะพี่เจ้าด่าปีเจียยาเจียมีอาโก้โซยิ่งสิ่งด้วยตัวนี่ลีลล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 ล
ကိုင်းတွေရေးတွက်ရာတိန်နေချီရွေမျက်နေကြတော့အမျက်ကြီးစာကုန်တဲ့ကန်ထရိုက်တို့ဤလောဘမျိုးလဲထွက်၍မလားတိုင်နေတိုင်နေလဲနေရဖို့အိမ်မက်များမမက်အမေရိကန်နိုင်ငံနိုင်လုံးဝကကော်တီပါတီရပ်ပွဲနာဖက်ဒရယ်ကားဖို့လဲစိတ်မကူတဲ့ငါကျဲတမန်စတော့အကျွေလေးများကောင်အောင်ဆဲ၍ရတဲ့တမညာနေတင်တိန်ကဆမ်မိုးစီဘူးရေနံစီဘူးကလေးများကြံအောင်စူးစမ်းနေရှာခြင်းဖြစ်တော်သည် ဟေးမရွှေခင်ညီနေအေးမနေ့ကလေးကငါစောင့်နေတယ်ညီတို့ဥစ္စာယူပြီးရင်လည်းပြန်ဆက်ပေါ်အေးငါခဏခဏတောင်းနေရရင်ဘယ်ကောင်းမလဲရခင်ကလာ၍မေးတော့အကျွေးရှင်မင်းအိမ်ဝသို့ရောက်လာပြီးအတန်ပေးလိုက်လေဤအော်အတော်လားမနေ့ပြန်မှာယူပါတော့လားအတော်ရဲ့ကျမဒီနေ့မိုးရီတိတ်ယူရနေလို့ဈေးရောင်းမကောင်းလို့ပါဟမ်ညီဥစ္စာတနေ့တနေ့နဲ့ဘယ်နေ့ရမှာလဲညီတို့ဒီလိုစကားမတီးလို့စင်းရတာ ငါကငွေကလေးတစ်ချက်နှစ်ချက်ဘယ်နှခါတောင်းနေရမလဲဟုတ်ကဲ့ဒီကနေ့တော့အတော်ပြောချင်ရပြောကျမခံရမှာပါပဲမိမကြီးသည်မဆုံးနိုင်အောင်ဆဲဆိုရေရွတ်ပြီးမှထွက်သွားလေသည်အမေထမင်းစမယ်နော်အေးအေးငါသားစားဖို့အမေဆန်သွားဝယ်လိုက်အောင်မေသူ့ဘဝသည်ကျွေးရှင်ဤအဆဲကိုခန်း၍သားသမီးတို့ကိုထမင်းကျွေးပြအောင်ကျွေးရမည်သူစင်ရဲ့မုံဆုံးမဘဝပဲမဟုတ်ပါလောဤရင် ဇလန်လေးကပြီးဆုံးပါပြီ။မူရင်းရေးသားသူဆရာကြီးဦးတုခအားကာရဝပြုလျက်ကျေးဇူးတင်ရှိပါတယ်။နားတော်တာဆင်ပေးကြတဲ့အတွက်အားလုံးကိုလည်းသူပဲကျေးဇူးတင်ရှိပါရဲ့ရှင်။မြန်မာစာရေးဆရာကြီးများရဲ့ဝတ္ထုကောင်းများကိုတင်ဆက်ပေးသွားမှာဖြစ်လို့ Channel လေးကို Subscribe လုပ်ပြီး Notification လေးကိုနှိပ်သွားပေးဖို့မေတ္တာရက်ခံပန်ကြားအပ်ပါတယ်ရှင်။